ซาเนี่ยโอโรเนี่ยเตวีโดมาแล้วก็เลิกละเว้ยดาอูกาโกเอ็มมาเว้ยเสร็จแล้วโกเสียไปตั้วเลยสุดแล้วเจ้าหมูอุบะก็ได้เป็ดมาไม่ชัวร์กาโรตั้วไปเปล่าเลยบ่าวเลิกละลูซัวโกตะบอโกซอมิลงเลยจ้ะเยจีดาတော့โหโกเลิกละเลิกอ่ะตั้งแต่ชิงผิดโกเยจีดาจันดาတော့บ่าไปเลิกละโหตูตะบ้าก็ไม่ถีไก่โกเยจีเลยเนาะแต่มากูบ่มาอยู่อ่ะเมียตั้วเพียง ကိုလုံးတဲ့လောကသူတို့ဘာထိခိုက်တာများနေတာကိုလည်းခရုမဆိုင်ပဲလုံးနေကြတဲ့ဟာတွေရှိတယ်ပေါ့အဲ့ဒါတွေကမကောင်းတော့မကောင်းဘူးဒါတွေကလည်းသူကသူအချိန်တန်းတော့ပြင်သွားမှာပေါ့ကိုလိုက်ပြင်လို့လည်းရတဲ့ကိစ္စမဟုတ်ရှိတာပေါ့လေသူကဘာလို့လဲဆိုတော့ဟိုစတယ်ကလာမကြည့်ဟိုတင်းပေါ့လာကြည့်မယ်လို့ရည်ရွယ်ထားလိုက်မဖြစ်မနေလာကြည့်ခြင်းလည်းဆိုတဲ့လူကဒီအွန်လိုင်းပေါ်ဖြစ်ကြံသွားတော့မလ